သန့်ရှင်းသန့်ရှင်းသန့်ရှင်း၍ အစုံအလင် အသက်ရှင်တော်မူသော အဖမြတ်စွာဘုရားရှင်၊ ယနေ့ ဘုရားရှင် လမ်းပြပို့ဆောင်ခြင်း၊ ဘုရားရှင်ရဲ့ အကွယ်အကာပြုခြင်းအဟောက်၌ သားသမီးတို့သည် ကိုယ်တော်ဘုရား၏ ခြေတော်ရင်းဝယ် တိုးဝင်လျက် ချဉ်းကပ်ရသော အချိန်နာရီ ပြင်ဆင်ပါရတာကြောင့် ကမ္ဘာအဆက်ဆက် ဘုန်းကြီးတော်မူသော ယေရှုခရစ်တော်ဘုရား၏ နာမတော်သည် ယနေ့မှစ၍ ကာလအစဉ် တည်ရှိ၍ တည်နေပါစေသတည်း။ အဖဘုရားရှင်၊ ယနေ့ နန်းမော်နှစ်ခြင်းအသင်းတော်၏ မော်လမြိုင် တပည့်တော်စုများ နေတင်းရာ နေထိုင်ရာ၏ မော်လမြိုင်ကျေးရွာ အတွင်းမှာ ဘုရားရှင် ကောင်းကင်မှ ချထားတော်မူသော ဆုကောင်းချီး မြောက်များစွာ ခံစားရရှိသည့်သာမက ကနေ့သည် 2020 ဤ ဝတ်ပြုစည်းဝေးခြင်း နာမတော်ကို ဂုဏ်တော်အားဖြင့် ချီးမွမ်းခြင်း မွှေးကြိုင်သော ရက်ဖြစ်စေတော်။